ܡܠܦܢܬܐ ܕܡܠܘܐܐ ܓܘܠܝܢܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܕܐܫܥܝܐ، ܕܪܫܐ 12. ܫܩܠ ܗܘܐ ܠܢ ܓܘ ܣܗܡܐ ܕܥܒܪ ܗܘܐ ܠܗܢ ܦܪܥܬܐ ܓܒ ܚܝܘܐ، ܘܐܬܝܐ ܒܬܪܝ ܐܘܪ̈ܚܬܐ، ܓܢܣܝܬܐ ܘܠܐ ܓܢܣܝܬܐ، ܘܚܪܬܐ ܫܩܠ ܗܘܐ ܠܢ ܦܪܥܬܐ ܓܒ ܒܪܢܫܐ، ܘܐܟܝܕ ܐܝܐ ܗܘܝܐ ܦܪܥܬܐ ܓܢܣܝܬܐ ܒܐܘܪܚܐ ܕܬܘܩܢܐ ܝܘܒܠܝܐ. ܦܠܛܐ ܕܐܘܐ ܒܘܥܠܐ، ܦܠܛܐ ܕܐܝܐ ܡܛܝܬܐ ܒܝܢ ܬܘܩܢܐ ܝܘܒܠܝܐ ܕܕܟܪܐ ܘܢܩܒܐ، ܦܠܛܝ ܠܝ ܝܠܝܕܐ ܙܥܘܪܐ. ܒܬܪ ܡܐ ܕܗܘܐ ܝܠܝܕܐ، ܚܙܚ ܓܡܘ ܡܫܩ ܠܗ ܥܒܪ. ܒܬ ܫܩܠܚ ܓܘ ܕܐܘܐ ܣܗܡܐ ܪܘܝܬܐ ܘܛܘܘܪܐ. ܚܘܝܢ ܕܥܒܕܐ. ܕܡ ܬܪܝܢ عمليات ܕܒܘܥܠܐ ܘܫܬܠܬܐ. ܓܠܠܚ ܡܫܩ ܠܛܘܪܢܘܬܐ ܕܥܘܠܐ. ܬܚܒ ܡܫܩ ܠܛܘܪܢܘܬܐ ܕܒܪܢܫܐ ܡܢ ܝܠܝܕܘܬܐ ܗܠ ܡܘܬܐ. ܒܬ ܐܚܢܝ ܪܘܝܬܐ ܘܛܘܪܢܬܐ. ܐܚܢܝ ܐܡܝܪܝ ܦܠܛܐ ܙܘܘܓܐ ܢܡܘܣܝܐ ܒܝܢ ܓܒܪܐ ܘܒܟܬܐ ܗܘ ܡܛܝܬܐ ܓܢܣܝܬܐ ܒܐܘܪܚܐ ܕܬܘܩܢܐ ܝܘܒܠܝܐ. ܡܚܝܕܝ ܟܘܪܬܐ ܓܢܣܝܐ ܕܕܟܪܐ ܘܢܩܒܐ ܡܚܕܕ ܡܛܪܣܝ ܠܗ ܚܕܐ ܟܘܪܬܐ. ܐܝܐ ܟܘܪܬܐ ܡܘܕܝ ܒܪܐ ܒܝܕܗ؟ ܝܡܦܠܓܐ ܪܒܐ ܓܗ̈ܐ ܗܠ ܐܝܓܗ ܕܡܛܘܪܢܐ ܘܦܝܫܐ ܫܒܪܐ. ܒܣ ܠܐ ܝܠܗ إنه ܒܣ ܦܐܫ ܫܒܪܐ. ܒܪܢܫܐ ܝܥܒܪ ܝܢܐ ܪܒܐ ܡܫܩܠܐ ܡܢ ܕܐܝܓܗ ܕܝܒܪܐ ܗܠ ܐܝܓܗ ܕܣܝܘ. ܚܙܚ ܡܘܕܝ ܝܠܗ ܗܢ، ܕܐܟܝ ܩܕܡܝܐ ܕܐܟܝ ܡܛܐ ܠمرحلة ܕܥܘܠܐ، ܘܕܐܟܝ ܒܬܪ ܡܐ ܕܦܐܫ ܥܘܠܐ، ܚܪܬܐ ܦܐܫ ܝܠܝܕܐ ܙܥܘܪܐ، ܘܚܪܬܐ ܝܥܒܪ ܪܒܐ ܡܫܩܠܐ ܗܠ ܐܝܓܗ ܕܦܐܫ ܣܒܐ. ܚܙܚ ܡܘܕܝ ܝܠܗ ܐܢ ܡܫܩܠܐ. ܕܐܟܝ ܒܪܝܐ ܪܘܝܬܐ. ܕܐܟܝ ܒܪܝܐ ܪܘܝܬܐ ܘܛܘܪܢܬܐ. ܒܬ ܐܚܢܝ ܡܢ ܒܘܥܠܐ ܠܥܘܠܐ. ܚܙܚ ܕܐܟܝ ܛܪܣ ܠܝ ܥܘܠܐ ܓܘ ܟܣܐ ܕܝܡܐ. ܚܙܚ ܕܐܟܝ ܛܪܣ ܘܒܬܪ ܕܐܝܓܗ ܚܙܚ ܒܬܪ ܡܐ ܕܦܠܛ ܡܢ ܟܣܐ ܕܝܡܐ ܓܘ ܟܡܐ ܡܫܩܠܐ ܝܥܒܪ. ܐܡܝܪܢ ܐܚܢܝ ܦܠܛܐ ܙܘܘܓܐ ܢܡܘܣܝܐ ܒܝܢ ܓܒܪܐ ܘܒܟܬܐ ܫܓܪܝ عملية ܕܛܘܪܢܬܐ. ܕܐܟܝ ܓܒ ܓܘܫܡܐ ܕܒܪܢܫܐ ܕܟܪܐ ܡܘܕܝ ܥܒܕ؟ ܡܬܒ ܡܠܝܘܢܐ ܕܚܝܘܬܐ ܪܕܝܝܐ ܓܘ ܚܢܘܬܐ ܕܒܟܬܐ. ܐܢܐ ܗܕܡ̈ܐ ܩܡ ܫܩܠܚ ܗܘܐ ܠܗܢ ܓܘ ܕܪܫܐ ܕܥܒܪ ܗܘܐ ܠܗ. ܚܢܘܬܐ ܝܠܗ ܬܘܩܢܐ ܝܘܒܠܝܐ ܕܢܩܒܐ، ܗܘ ܕܡܡܛܐ ܠܗ ܗܘܠܐ ܡܢ، ܝܥܢܝ ܥܘܠܐ ܡܢ ܪܚܡܐ ܦܠܛ ܠܗ ܒܪܐ ܓܘܫܡܐ ܕܢܩܒܐ ܒܐܘܪܚܐ ܕܐܝܐ ܚܢܘܬܐ. ܦܡܘܕܝ ܥܒܕ ܝܢܐ ܕܟܪܐ؟ ܝܡܬܒ ܡܠܝܘܢܐ ܕܚܝܘܬܐ ܪܕܝܝܐ ܓܘ ܓܘܫܡܐ ܕܢܩܒܐ ܒܐܘܪܚܐ ܕܐܝܐ ܚܢܘܬܐ. ܚܕܟܡܐ ܡܢ ܕܐܢܐ ܚܝܘܬܐ ܪܕܝܝܐ ܝܡܛܝ ܠܒܘܒܝܐ ܕܦܠܘܦ. ܐܝܬܠܢ ܠܐܟܐ، ܐܝܬܠܢ ܐܘܐ ܝܠܗ ܒܘܒܝܐ ܕܦܠܘܦ، ܐܝܬܠܢ ܓܘ ܕܐܘܐ ܐܣܟܝܡܐ ܩܡ ܫܩܠܚ ܗܘܐ ܠܗ ܓܘ ܕܪܫܐ ܕܥܒܪ ܗܘܐ ܠܗ، ܝܗܘܐ ܒܘܫ واضح ܡܒܝܘܢܐ. ܐܟܐ ܝܠܗ ܒܘܒܝܐ ܕܦܠܘܦ. ܡܘܕܝ ܥܒܕ ܝܢܐ ܕܟܪܐ؟ ܐܡܝܪܢ ܝܡܬܒ ܡܠܝܘܢܐ ܕܚܝܘܬܐ ܪܕܝܝܐ ܓܘ ܚܢܘܬܐ ܕܒܟܬܐ. 100 ܡܢ ܕܐܢܝ، ܝܥܢܝ 1 ܡܢܝܢܐ ܒܨܘܪܐ ܡܢ ܕܐܢܝ ܚܝܘܬܐ ܪܕܝܝܐ ܡܨܝ ܡܛܝ ܠܒܘܒܝܐ ܕܦܠܘܦ. ܕܚܙܐ ܠܢ ܚܝܘܬܐ ܪܕܝܝܐ ܐܬܝ ܡܐܟܐ ܥܒܪܝ ܓܘ ܒܘܒܝܐ ܕܦܠܘܦ. ܒܐܘܪܚܐ ܕܡܘܕܝ؟ ܡܢ ܚܢܘܬܐ ܝܡܛܝ ܠܪܚܡܐ، ܘܡܢ ܪܚܡܐ ܝܐܙܠܝ ܥܒܪܝ ܓܘ ܒܘܒܝܐ ܕܦܠܘܦ. ܡܘܕܝ ܥܒܕܝ ܐܢܐ ܚܝܘܬܐ ܪܕܝܝܐ؟ ܝܡܟܣܝ ܠܗ ܒܥܬܐ. ܝܐܬܝ ܚܕܪ̈ܘܢܐ ܕܐܝܐ ܒܥܬܐ. ܡܢ ܕܐܢܐ 100 ܕܚܝܘܬܐ ܪܕܝܝܐ، ܚܕ ܚܝܘܐ ܪܕܝܝܐ ܒܠܚܘܕ ܥܒܪ ܓܘ ܚܘܠܒܐ ܕܒܥܬܐ. ܥܒܪ ܓܘ ܚܘܠܒܐ ܕܒܥܬܐ. ܐܝܡܢ ܕܥܒܪ ܓܘ ܚܘܠܒܐ ܕܒܥܬܐ، ܒܥܬܐ ܡܘܕܝ ܥܒܕܐ؟ ܝܡܛܪܣܐ ܚܕ ܚܠܒܐ ܚܕܪ̈ܘܢܐ ܕܝܗ. ܠܐ ܫܒܩܐ ܕܥܒܪܝ ܚܝܘܬܐ ܪܕܝܝܐ ܐܚܪ̈ܢܐ. ܠܐ ܫܒܩܐ ܕܥܒܪܝ ܚܝܘܬܐ ܪܕܝܝܐ ܐܚܪ̈ܢܐ. ܒܥܕܢܐ ܡܘܕܝ ܒܪܐ؟ ܝܡܚܝܕ ܓܪܘܡܐ ܕܚܝܘܬܐ ܪܕܝܝܐ ܡܢ ܓܪܘܡܐ ܕܒܥܬܐ، ܐܝܐ ܒܥܬܐ ܦܝܫܐ ܡܒܘܥܠܬܐ. ܐܝܐ ܒܥܬܐ ܦܝܫܐ ܡܒܘܥܠܬܐ. ܗܕܟܐ ܗܘܝܐ عملية ܕܒܘܥܠܐ. ܡܘܕܝ ܥܒܕ ܕܟܪܐ؟ ܝܡܬܒ ܡܠܝܘܢܐ ܕܚܝܘܬܐ ܪܕܝܝܐ ܓܘ ܚܢܘܬܐ ܕܒܟܬܐ، ܘܡܢ ܚܢܘܬܐ ܡܫܢܝ ܠܪܚܡܐ، ܘܡܢ ܪܚܡܐ ܥܒܪܝ ܓܘ ܒܘܒܝܐ ܕܦܠܘܦ. ܒܣ 1 ܡܢܝܢܐ ܒܨܘܪܐ ܡܢܝܗܝ ܗܘ ܝܡܬܒ ܡܠܝܘܢܐ، ܐܠܐ ܚܕܟܡܐ 100 ܝܡܛܝ ܠܒܘܒܝܐ ܕܦܠܘܦ. ܡܘܕܝ ܥܒܕܝ ܐܢܐ ܚܝܘܬܐ ܪܕܝܝܐ؟ ܝܐܬܝ ܚܕܪ̈ܘܢܐ ܕܐܝܐ ܒܥܬܐ. ܘܒܠܚܘܕ ܚܕ ܚܝܘܐ ܪܕܝܝܐ ܥܒܪ ܓܘ ܚܠܒܐ ܕܒܥܬܐ. ܒܬܪ ܡܐ ܕܝܥܒܪ ܓܘ ܚܠܒܐ ܕܒܥܬܐ، ܐܝܐ ܒܥܬܐ ܛܪܣܐ ܚܕ ܚܠܒܐ ܚܠܝܡܐ، ܚܕܪ̈ܘܢܐ ܕܝܗ، ܘܠܐ ܫܒܩܐ ܚܝܘܬܐ ܐܚܪ̈ܢܐ ܪܕܝܝܐ ܕܥܒܪܝ ܓܘܗ، ܘܒܥܕܢܐ ܝܡܚܝܕ ܓܪܘܡܐ ܒܥܬܐ ܡܢ ܓܪܘܡܐ ܕܚܝܘܪܕܝܝܐ، ܦܝܫܐ ܐܝܐ ܒܥܬܐ ܡܒܘܥܠܬܐ. ܚܪܬܐ ܡܘܕܝ ܒܪܐ ܒܐܝܐ ܒܥܬܐ ܡܒܘܥܠܬܐ؟ ܐܝܐ ܒܥܬܐ ܡܒܘܥܠܬܐ ܟܐ ܡܫܢܝܐ ܠܪܚܡܐ، ܟܐ ܐܬܝܐ ܠܐܟܐ. ܟܐ ܐܬܝܐ ܠܐܟܐ. ܒܣ ܩܡ ܕܟܪܐ ܡܬܒ ܚܝܘܬܐ ܪܕܝܝܐ ܓܘ ܚܢܘܬܐ ܕܒܟܬܐ، ܡܒܝܥܢ̈ܐ ܡܛܪܙ ܒܥ̈ܐ. ܐܡܪܐ ܐܢܐ ܒܥ̈ܐ ܐܬܝ ܓܘ ܒܝܬ ܦܠܘ، ܒܚܪܬܐ ܐܙܠܝ ܠܪܚܡܐ. ܐܢ ܐܟܐ ܠܐ ܦܝܫܠܗ ܡܒܘܥܠܬܐ، ܐܙܠܝ ܠܪܚܡܐ ܘܒܪܝܐ ܡܣܦܩܬܐ ܝܪܚܝܬܐ ܦܠܛܝ ܠܒܪܐ ܕܘܫܡܐ ܕܢܩܒܐ. ܒܬܪ ܡܐ ܕܒܥܬܐ ܐܡܝܪܢ ܐܟܐ ܦܝܫܐ ܡܒܘܥܠܬܐ ܓܘ ܒܝܬ ܦܠܘ، ܟܐ ܐܙܠܐ ܠܪܚܡܐ. ܘܐܝܐ ܥܡܠܝܬܐ ܡܓܪܫܐ ܡܢ 5 ܠ6 ܝܘܡܢ̈ܐ. ܓܘ ܕܗܝ ܥܕܢܐ ܐܝܡܢ ܕܗܘܝܐ ܐܝܐ ܒܥܬܐ ܓܘܓܐ ܓܘ ܕܗܘ ܒܝܬ ܦܠܘ ܘܡܛܝܐ ܠܪܚܡܐ، ܡܘܕܝ ܒܪܐ ܒܐܝܐ ܒܥܬܐ؟ ܟܐ ܦܝܫܐ ܡܦܘܠܚܬܐ ܪܒܐ ܓܗ̈ܐ. ܟܐ ܦܝܫܐ ܡܦܘܠܚܬܐ ܪܒܐ ܓܗ̈ܐ. ܡܘܕܝ ܒܪܐ ܒܐܝܐ ܒܥܬܐ؟ ܟܐ ܡܛܝܐ ܠܪܚܡܐ. ܘܓܘ ܝܘܡܐ ܕ11 ܘ12 ܒܬܪ ܒܘܥܠܐ ܦܝܫܐ ܡܒܘܥܠܬܐ ܓܘܬܐ ܙܥܘܪܬܐ ܡܢ ܟܘܪܬܐ. ܐܚܢܢ ܐܡܝܪܢ ܐܟܐ ܚܕܐ ܒܥܬܐ ܝܗܘܐ ܡܛܝܐ ܚܝܘܪܕܝܝܐ، ܐܠܐ ܕܝܗ ܓܘܓܐ ܐܬܝܐ ܨܠܝܐ ܠܐܟܐ ܓܘ ܪܚܡܐ. ܒܣ ܓܘ ܕܐܝܐ مرحلة ܓܘܓܬܐ ܕܝܗ ܡܢ ܕܐܟܐ ܠܕܐܟܐ ܟܐ ܡܦܠܓܐ ܪܒܐ ܓܗ̈ܐ، ܝܥܢܝ ܚܕ ܦܝܫܐ ܬܪܝ، ܬܪܝ ܐܪܒܥܐ ܘܗܕܟܐ ܗܠ ܟܕ ܦܝܫܝ ܡܢܝܢܐ ܪܒܐ ܡܢ ܟܘܪܬܐ. ܐܢܐ ܒܐܝܐ ܒܥܬܐ ܡܒܘܥܠܬܐ ܕܦܝܫܠܗ ܡܦܘܠܚܬܐ ܪܒܐ ܓܗ̈ܐ، ܦܝܫܠܗ ܚܕܐ ܓܘܬܐ ܙܥܘܪܬܐ ܡܢ ܟܘܪܬܐ. ܐܝ ܓܘܬܐ ܝܠܗ ܥܘܠܐ. ܡܘܕܝ ܒܪܐ ܒܗܘ ܥܘܠܐ؟ ܟܐ ܫܬܠ ܓܘ ܪܚܡܐ. ܫܬܠܬܐ ܡܘܕܝ ܝܠܗ؟ ܐܢ ܐܘܐ ܥܘܠܐ ܟܐ ܛܡܪ ܝܢܐ ܓܘ ܐܣܛܪܐ ܕܪܚܡܐ. ܘܡܘܕܝ ܐܘܐ ܪܚܡܐ ܝܗܒ؟ ܟܐ ܦܝܫܝ ܚܕܪ̈ܘܢܐ ܕܝܗ ܚܠܡܬܐ ܪܒܐ، ܥܬܝܪ̈ܐ ܦܘܠܐ ܬܘܪܣܝܝܐ. ܥܬܝܪ̈ܐ ܦܘܠܐ ܬܘܪܣܝܝܐ. ܐܡܝܪܢ ܒܥܬܐ ܡܢ ܕܐܟܐ ܟܐ ܐܬܝܐ ܠܐܟܐ ܘܐܝܐ ܡܬܚܐ ܡܓܪܫܐ ܡܢ 5 ܠ6 ܝܘܡܢ̈ܐ، ܘܟܐ ܦܝܫܐ ܡܦܘܠܚܬܐ ܪܒܐ ܓܗ̈ܐ. ܒܬܪ ܡܐ ܕܦܝܫܐ ܡܦܘܠܚܬܐ، ܟܐ ܦܝܫܐ ܚܕܐ ܓܘܬܐ ܡܢ ܟܘܪܬܐ ܙܥܘܪܐ. ܐܢ ܟܘܪܬܐ ܙܥܘܪܐ ܝܠܗ ܥܘܠܐ، ܘܟܐ ܫܬܠܝ ܓܘ ܐܣܛܪܐ ܕܪܚܡܐ. ܐܘܐ ܪܚܡܐ، ܦܐܫ ܐܣܛܪܐ ܕܪܚܡܐ ܚܠܝܡܐ ܪܒܐ ܘܥܬܝܪܐ ܦܘܠܐ ܬܘܪܣܝܝܐ. ܘܐܚܢܢ ܛܘܪܢܘܬܐ ܕܥܘܠܐ. ܒܬܪ ܡܐ ܕܥܘܠܐ ܫܬܠ ܓܘ ܐܣܛܪܐ ܕܪܚܡܐ، ܚܙܚ ܡܘܕܝ ܒܪܐ. ܡܘܕܝ ܒܪܐ ܒܐܝܐ ܥܕܢܐ؟ ܒܬܪ ܡܐ ܕܥܘܠܐ ܦܐܫ ܓܘ ܪܚܡܐ، ܫܬܠ ܓܘ ܪܚܡܐ، ܟܐ ܬܪܨܐ ܫܠܝܬܐ. ܟܐ ܬܪܨܐ ܫܠܝܬܐ. ܘܬܚܙܐ ܠܗ ܐܝܐ ܝܠܗ ܫܠܝܬܐ. ܐܬ ܦܝܫܐ ܐܝ ܟܬܠܐ ܙܥܘܪܬܐ ܡܢ ܟܘܪܬܐ ܓܘ ܕܝܗ ܥܘܠܐ. ܡܘܕܝ ܫܠܝܬܐ؟ ܐܝܐ ܫܠܝܬܐ ܟܐ ܦܠܚܐ ܡܢ ܬܪܝ ܓܒܢ̈ܐ، ܝܥܢܝ ܡܥܒܪܐ ܗܘܠܐ ܘܡܦܠܛܐ ܝܬܝܪ̈ܘܬܐ. ܡܘܕܝ ܕܓܒ ܕܐܝܐ ܫܠܝܬܐ؟ ܐܝܬ ܡܐܢ̈ܐ ܕܡܝ̈ܐ. ܫܘܠ ܕܐܢܐ ܡܐܢ̈ܐ ܕܡܝ̈ܐ ܡܘܕܝ ܝܠܗ؟ ܟܐ ܡܡܛܝ أكسجين ܘܗܘܠܐ ܬܘܪܣܝܝܐ. ܐܝܟ ܐܝܬܠܢ ܓܠܛܐ ܓܘ ܟܬܒܐ طبعا، ܐܝܬ نقص ܠܐܟܐ. ܫܠܝܬܐ ܡܘܕܝ ܥܒܕܐ؟ ܐܡܝܪܢ ܠܐ ܐܝܬ ܟܣܠܐ ܕܝܗ ܡܐܢ̈ܐ ܕܡܝ̈ܐ، ܐܢܐ ܡܐܢ̈ܐ ܕܡܝ̈ܐ ܝܗܒܝ ܥܘܠܐ، ܒܚܠܬܐ ܝܗܒܝ أكسجين ܘܗܘܠܐ ܬܘܪܣܝܝܐ ܠܕܗܘ ܥܘܠܐ. ܡܢ ܕܐܝܟܐ؟ ܡܢ ܕܡܐ ܕܝܡܐ. ܐܝܟ ܐܝܬܠܢ ܐܟܐ ܒܓܫܬܘ ܣܡ ܟܬܒܬܘܢ ܡܢ ܕܡܐ ܕܝܡܐ. ܘܡܘܕܝ ܐܚܪܢܐ ܥܒܕܐ؟ ܐܝܟ ܐܝܬ نقص ܓܘ ܟܬܒܐ، ܦܪܩܐ ܡܢ ܝܬܝܪ̈ܘܬܐ ܦܠܝܛܐ ܡܢ ܥܘܠܐ ܓܘ ܫܠܝܬܐ، ܘܡܢ ܫܠܝܬܐ ܛܥܢܐ ܕܡܐ ܕܝܡܐ، ܘܕܡܨܐ ܝܡܐ ܡܦܠܛܐ ܠܗ ܒܪܝܐ ܕܓܘܫܡܐ. ܐܝܟ ܐܝܬܠܢ ܐܝ ܟܠܗ نقص ܝܠܗ ܡܐܟܐ. ܓܫܬܘ ܣܡ ܟܬܒܬܘܢ، ܐܡܝܪܢ، ܫܠܝܬܐ ܡܘܕܝ ܥܒܕܐ؟ ܐܝܬܠܗ ܡܐܢ̈ܐ ܕܡܝ̈ܐ، ܐܢܐ ܡܐܢ̈ܐ ܕܡܝ̈ܐ ܡܘܕܝ ܥܒܕܝ؟ ܐܢܐ ܡܐܢ̈ܐ ܕܡܝ̈ܐ ܝܗܒܝ ܥܘܠܐ ܘܗܘܠܐ ܬܘܪܣܝܝܐ ܡܢ ܕܡܐ ܕܝܡܐ، ܦܪܩܐ ܡܢ ܝܬܝܪ̈ܘܬܐ ܦܠܝܛܐ ܡܢ ܥܘܠܐ، ܡܢ ܥܘܠܐ ܐܝܟܐ ܝܐܙܠܝ؟ ܠܕܡܐ ܕܝܡܐ، ܒܐܘܪܚܐ ܕܐܝܐ ܫܠܝܬܐ طبعا، ܘܩܝܡܐ ܝܡܐ ܪܦܐ ܠܗ ܒܪܝܐ ܕܓܘܫܡܐ. طبعا ܕܡܐ ܕܗܘ ܥܘܠܐ ܘܕܡܐ ܕܝܡܐ ܟܐ ܐܬܐ ܓܘ ܕܐܝܐ ܫܠܝܬܐ، ܐܠܐ ܡܘܕܝ؟ ܠܐ ܚܒܛܝ ܒܐܚܕܕܐ. ܘܥܘܠܐ ܕܐܟܝ ܫܩܠ ܬܘܪܣܝܐ ܕܝܗ؟ ܡܢ ܕܡܐ ܕܝܡܐ. أكسجين ܕܐܝܟܐ ܫܩܠ؟ ܡܢ ܕܡܐ ܕܝܡܐ. ܝܬܝܪ̈ܘܬܐ ܕܝܗ ܕܐܟܝ ܡܦܠܛܠܗ؟ ܗܪ ܡܦܠܛܠܗ ܡܐܟܐ. ܗܪ ܐܙܠܝ ܓܘ ܕܡܐ ܕܝܡܐ. ܒܣ ܗܪ ܕܡܐ ܕܝܡܐ ܘܕܡܐ ܕܥܘܠܐ ܠܐ ܚܒܛܝ ܒܐܚܕܕܐ. نهائيا ܠܐ ܚܒܛܝ. ܓܘ ܡܬܚܐ ܕܫܒܘܥܐ ܚܡܝܫܝܐ ܒܬܪ ܡܐ ܕܦܐܫ ܥܘܠܐ ܡܘܕܝ ܬܪܨ ܠܗ؟ ܬܪܨ ܠܗ ܚܒܠܐ ܫܘܪܬܢܝܐ. ܐܘܐ ܚܒܠܐ ܫܘܪܬܢܝܐ، حبل السري. ܡܘܕܝ ܝܠܗ ܐܘܐ ܚܒܠܐ ܫܘܪܬܢܝܐ؟ ܟܐ ܡܡܛܐ ܠܗ ܐܘܐ ܥܘܠܐ ܒܫܠܝܬܐ. ܟܐ ܡܡܛܐ ܠܗ ܐܘܐ ܥܘܠܐ ܒܫܠܝܬܐ. ܘܕܐܟܝ ܝܕܥܝ ܐܣܝ̈ܐ إنه ܟܡܐ ܝܠܗ ܡܬܚܐ ܕܥܢܬܐ، ܟܡܐ ܝܠܗ ܡܬܚܐ ܕحمل، ܝܥܢܝ ܒܐܢܝ ܥܕܢ̈ܐ ܝܠܗ ܒܪܝܐ حمل. ܡܘܕܝ ܥܒܕܝ؟ ܟܐ ܡܚܫܒܢܝ ܫܘܪܝܐ ܕܝܘܡܐ ܩܕܡܝܐ ܠܫܘܠܐ ܡܢ ܕܘܪܬܐ ܕܟܦܣܐ. ܝܘܡܐ ܩܕܡܝܐ ܕܕܘܪܬܐ ܕܟܦܣܐ، ܡܢ ܕܗܝܓܗ ܟܐ ܡܫܪܝ ܡܢܝܗܝ ܕܝܕܥܝ ܚܙܚ ܐܝܡܢ ܝܠܗ ܒܪܝܐ ܥܢܬܐ. ܡܘܕܝ ܒܪܐ؟ ܒܣ ܒܐܝܐ ܥܕܢܐ ܠܐ ܗܘܐ ܒܪܝܐ ܒܘܥܠܐ. ܒܣ ܐܘܐ ܣܝܩܘܡܐ ܝܠܗ ܒܘܫ ܠܚܝܡܐ، ܚܫܒܢܝ ܠܗ ܚܙܚ ܐܝܡܢ ܝܠܗ ܗܘܝܬܐ ܥܢܬܐ. ܘܥܢܬܐ طبعا ܟܡܐ ܟܐ ܡܓܪܫܐ؟ 280 ܝܘܡܢ̈ܐ، ܝܢ ܡܨܚ ܐܡܪܚ ܢܝ 40 ܫܒܘܥ̈ܐ. 40 ܫܒܘܥ̈ܐ. ܐܝܬܠܢ ܐܘܐ ܡܚܛܐ، ܐܣܟܝܡܐ ܬܠܬܐ ܡܚܙܘܝܐ ܠܢ ܟܠ ܫܒܘܥܐ ܡܘܕܝ ܒܪܐ. ܐܝܬܠܢ ܫܒܘܥܐ ܩܕܡܝܐ ܠܐ ܡܒܝܢ، ܠܐ ܗܘܐ ܒܪܝܐ ܟܘ ܡܢܕܝ، لأن ܒܝܥܬܐ بعد ܠܐ ܗܘܝܐ ܦܝܫܬܐ، ܝܥܢܝ ܠܐ ܗܘܝܐ ܦܝܫܬܐ ܡܒܘܥܠܬܐ ܒܚܝܘܐ ܪܕܝܝܐ. ܫܒܘܥܐ ܬܪܝܢܐ ܓܕܫ ܒܘܥܠܐ، ܒܬܪ ܡܐ ܕܦܐܫ ܒܘܥܠܐ ܡܢ ܫܒܘܥܐ ܬܪܝܢܐ ܠܫܒܘܥܐ ܪܒܝܥܝܐ، ܦܝܫܐ ܒܝܥܬܐ ܡܒܘܥܠܬܐ ܐܡܝ̈ܐ ܕܟܘܪ̈ܬܐ، ܣܒܒ ܐܡܪܢ ܐܢ ܦܠܓܐ ܦܝܫ ܐܡܝ̈ܐ ܕܟܘܪ̈ܬܐ، ܒܬܪ ܡܐ ܕܦܝܫ ܐܡܝ̈ܐ ܕܟܘܪ̈ܬܐ ܫܬܠܐ ܓܘ ܐܣܛܪܐ ܕܪܚܡܐ. ܒܝܢ ܫܒܘܥܐ ܪܒܝܥܝܐ ܘܫܒܘܥܐ ܫܬܝܬܝܐ ܡܘܕܝ ܛܪܣ؟ ܛܪܣ ܚܒܠܐ ܟܘܒܝܐ ܘܕܡܓܐ. ܛܪܣ ܚܒܠܐ ܟܘܒܝܐ ܕܝܠܗ ܚܨܐ ܘܕܡܓܐ. ܘܡܘܕܝ ܐܚܪܢܐ ܒܪܐ؟ ܡܢ ܫܒܘܥܐ ܕܐܫܬܐ ܠܫܒܘܥܐ ܬܡܢܝܐ، ܐܡܪܢ ܡܒܝܢܬܐ ܕܨܒܥܬܐ ܕܐܝܕܐ ܘܨܒܥܬܐ ܕܐܩܠܐ ܙܥܘܪܐ ܪܒܐ ܡܬܚܡܐ. ܕܐܘܐ ܫܒܘܥܐ، ܒܝܢ ܫܒܘܥܐ ܕܐܫܬܐ ܠܫܒܘܥܐ ܬܡܢܝܐ ܟܐ ܛܪܣܝ ܨܒܥܐ، ܡܢ ܨܒܥܐ ܕܐܩܠܐ ܘܐܝܕܐ ܘܗܘܝ ܪܒܐ ܙܥܘܪ̈ܐ. ܘܡܢ ܫܒܘܥܐ ܬܡܢܝܐ ܠܫܒܘܥܐ ܕ10، ܒܠܟܐ ܕܥܒܕ ܥܘܠܐ ܙܘܥܐ. ܒܐܘܐ أسبوع، ܡܢ أسبوع 8 ܠأسبوع ܕ10، ܥܘܠܐ ܡܨܐ ܬܟܡܐ ܙܘܥܐ، ܐܝܢܐ ܐܚܢܝ ܝܡܐ ܠܐ ܪܓܫܐ ܒܝܗ، ܡܨܝ ܚܙܝ ܠܗ ܒܐܘܪܚܐ ܕܕܝܩܘܬܐ مثل ܕܐܟܝ سونار، ܡܨܝ ܚܙܝ حركات ܕܐܘܐ ܥܘܠܐ. ܡܢ ܫܒܘܥܐ ܕ10 ܠܫܒܘܥܐ ܕ12، ܡܫܪܐ ܐܣܟܝܡܐ ܕܒܪܢܫܐ ܒܬܘܪܨܐ، ܝܥܢܝ ܦܐܫ ܫܟܠ ܕܐܝܕܐ ܫܟܠ ܕܒܪܢܫܐ. ܡܢ ܫܒܘܥܐ ܕ14 ܠܫܒܘܥܐ ܕ16، ܐܡܝܢܘܬܐ ܕܬܘܪܨܐ ܕܓܪ̈ܡܐ ܘܡܘܚܐ. ܒܐܢܐ ܫܒܘܥ̈ܐ ܬܪܨܝ ܓܪ̈ܡܐ ܟܡܠ ܡܘܚܐ، ܘܓܪ̈ܡܐ ܕܡܘܚܐ، ܓܪ̈ܡܐ ܕܡܘܚܐ ܟܡܠܝ. ܡܢ ܫܒܘܥܐ ܕ16 ܠܫܒܘܥܐ ܕ18، ܡܫܪܐ طباق ܡܢ ܡܫܚܐ ܘܬܘܪܨܐ ܕܚܘܬ ܓܠܕܐ. ܐܚܢܝ ܕܐܟܝ ܓܠܕܐ ܕܝܢ ܐܝܬܠܢ طباق ܕܡܫܚܐ، ܐܝ طباق ܬܪܨܐ ܡܢ ܫܒܘܥܐ ܕ16 ܠܫܒܘܥܐ ܕ18. ܫܒܘܥܐ ܕ20 ܠ24 ܡܘܕܝ ܒܪܐ؟ ܪܘܝܬܐ ܕܗܠܩܐ ܕܥܡܬܐ ܘܪܘܐ ܕܡܓܐ ܒܣܘܪܗܒܐ. ܗܠܩܐ ܕܥܡܬܐ، ܗܠܩܐ ܕܥܡܬܐ ܟܐ ܦܠܛܝ، ܝܥܢܝ ܗܘ ܟܐ ܬܪܨܝ ܓܒ ܥܘܠܐ ܒܐܘܐ ܫܒܘܥܐ، ܘܐܦ ܕܡܓܐ ܕܝܗ ܟܐ ܪܘܐ. ܡܢ ܫܒܘܥܐ ܕ24 ܠ26 ܡܘ ܒܪܐ؟ ܬܪܨܝ ܪܥܝܬܐ ܕܝܗ ܕܡܨܐ ܥܒܕ ܦܝܫܘܬܐ. ܡܢ ܫܒܘܥܐ ܕ26 ܠ28، ܬܪܨ ܥܝܕ ܩܘܠܐ ܥܠ ܦܝܫܘܬܐ، ܝܥܢܝ ܡܨܐ ܥܒܕ ܓܢܗ ܕܝܗ منفس ܘܗܘܐ ܠܗ ܚܘܦܛܐ ܓܠܝܐ ܕܕܡܓܐ. ܡܢ ܫܒܘܥܐ ܕ28 ܠ30، ܬܪܬܝܢ ܥܝܢ̈ܐ ܕܥܘܠܐ ܦܬܝܚܐ ܝܠܗ ܘܒܠܟܐ ܕܪܚܫܝ ܨܘܒ ܒܗܪܐ ܣܡܘܟܐ. ܐܝܡܢ ܕܥܘܠܐ ܘܟܣܬܝ ܡܢܕܝ ܘܐܬܚ ܒܗܪܐ ܚܝܠܢܐ، ܥܝܢܐ ܕܥܘܠܐ ܒܐܢܐ ܫܒܘܥ̈ܐ ܗܘܝ ܦܬܝܚܐ ܘܐܢ ܗܘܚ ܒܗܪܐ ܚܝܠܢܐ ܡܨܝ ܪܓܫܝ إنه ܐܬܚ ܒܗܪܐ ܚܝܠܢܐ. ܡܢ ܫܒܘܥܐ ܕ32 ܠ34، ܓܠܕܐ ܕܥܘܠܐ ܩܕܡܝܐ ܗܘܐ ܣܡܘܩܐ، ܒܣ ܒܝܢ ܕܐܢܐ ܫܒܘܥ̈ܐ ܡܢ ܣܡܘܩܐ ܟܐ ܦܐܫ لون ܕܝܗ، ܟܐ ܦܐܫ وردي. ܦܐܫ ܝܢܐ وردي. ܡܢ ܫܒܘܥܐ ܕ36، ܡܘܕܝ ܒܪܐ ܓܘ ܫܒܘܥܐ ܕ36 ܒܓܢܗ؟ ܩܫܝܐ ܩܪܩܦܬܐ ܕܥܘܠܐ، ܝܥܢܝ ܩܪܩܦܬܐ ܕܝܗ ܦܝܫܐ ܩܫܝܬܐ ܕܡܨܝܐ ܦܠܛܐ ܡܢ ܟܣܐ، ܡܨܝܐ ܦܠܛܐ ܡܢ ܓܘܫܡܐ ܕܝܡܐ. ܫܒܘܥܐ ܕ40 ܝܠܕ ܠܗ ܫܒܪܐ. ܒܐܙܚ ܢܝ ܡܫܩܠܐ ܕܚܝܘܬܐ. ܒܬܪ، ܐܡܪܢ ܐܚܢܝ ܒܪܢܫܐ ܟܐ ܥܒܪ ܓܘ ܪܒܐ ܡܫܩܠ̈ܐ ܡܢ ܕܐܝܓܗ ܕܝܗ ܒܪܐ ܘܗܠ ܐܝܓܗ ܕܣܝ ܘܡܝܬ ܝܢܐ. ܒܬܪ ܡܐ ܕܝܗ ܒܪܐ، ܒܬܪ ܝܠܘܕܘܬܐ، ܥܒܪ ܓܘܫܡܐ ܕܒܪܢܫܐ ܡܢܝܢܐ ܡܢ ܡܫܩܠ̈ܐ ܡܢ ܛܘܪ̈ܢܬܐ. ܚܙܚ ܡܘܕܝ ܝܠܗ ܐܢ ܡܫܩܠ̈ܐ. ܡܫܩܠܐ ܩܕܡܝܐ ܝܠܗ ܫܒܪܘܬܐ ܒܟܪܬܐ، ܥܠܝܡܘܬܐ. ܚܙܚ ܡܢ ܐܝܡܢ ܝܠܗ ܡܫܪܝܐ ܫܒܪܘܬܐ ܒܟܪܬܐ ܘܡܘܕܝ ܥܒܕܐ ܝܢܐ ܓܘ ܕܐܗܐ ܡܫܩܠܐ. ܫܘܪܬܐ ܒܟܪܬܐ ܟܐ ܡܫܪܝܐ ܡܢ ܥܡܪܐ ܕܝܠܝܕܘܬܐ ܠܥܡܪܐ 2 ܫܢ̈ܐ. ܝܥܢܝ ܐܝܓܗ ܕܗܘܐ ܥܡܪܐ ܕطفل ܡܢ ܕܐܝܓܗ ܕܒܪܐ ܗܠ 2 ܫܢ̈ܐ، ܩܪܝ ܠܗ ܫܡܐ ܕܝܗ ܫܒܪܘܬܐ ܒܟܪܬܐ. ܓܘ ܕܐܝܐ مرحلة ܡܘܕܝ ܒܪܐ؟ ܟܐ ܪܘܝ ܒܣܘܪܗܒܐ ܘܡܒܝܢܝ ܟܟܝ ܚܠܘܝܐ. ܚܫܬ مثلا طفل ܐܝܓܗ ܕܒܪܐ ܒܡܬܚܐ ܚܕܟܡܐ أسابيع ܫܟܠ ܕܝܗ ܡܫܚܠܦ، احتمال من أسبوع لأسبوع ܟܐ ܡܫܚܠܦ، ܟܐ ܦܐܫ ܓܘܪܐ ܓܠܕܐ. ܘܡܘܕܝ ܒܪܐ ܒܐܢܝ 2 ܫܢ̈ܐ ܩܕܡܝ̈ܐ؟ ܦܠܛܝ ܠܗ ܟܟ̈ܐ ܚܠܘܝܐ. ܘܐܝܡܢ ܕܡܛܘܪܢ ܬܘܩܢܐ ܓܝܕܝܐ ܡܘܕܝ ܦܪܫ؟ ܦܝܫܝ ܙܘܥ̈ܐ ܕܓܘܫܡܘܟ ܝܬܝܪ ܠܚܝܡܘܬܐ ܘܡܫܘܪܐ ܠܘܟ ܙܝܥܐ. ܐܝܡܢ ܕܡܛܘܪܢ ܬܘܩܢܐ ܓܝܕܝܐ أعصاب، ܚܫܬ طفل ܐܝܡܢ ܕܒܪܐ ܩܕܡܝܐ ܠܐ ܡܨܐ ܟܠܐ ܠܐܩܠܗ ܝܢ ܠܐ ܡܨܐ ܕܒܩ ܡܢܕܝ ܒܐܝܕܗ. ܐܝܢܐ ܓܘ ܡܬܚܐ ܕܐܢܝ 2 ܫܢ̈ܐ، ܡܬܚܐ ܕܐܢܝ 2 ܫܢ̈ܐ ܩܕܡܝ̈ܐ، ܝܥܢܝ تقريبا ܡܢ ܚܕ ܫܢܬܐ ܗܠ 2 ܫܢ̈ܐ ܒܐܝܐ مرحلة، ܡܛܘܪܢ ܬܘܩܢܐ ܕܝܗ ܓܝܕܝܐ، ܐܢܝ ܕأعصاب، ܝܥܢܝ ܕܡܨܐ ܟܠܐ ܠܐܩܠܗ، ܕܡܨܐ ܕܒܩ ܡܢܕܝ ܒܐܝܕܗ ܘܡܫܪܐ ܓܘܓܐ. ܚܙܚ ܥܠܝܡܘܬܐ ܡܢ ܕܐܢܝ ܥܡܪܐ ܡܫܪܝܐ. ܥܠܝܡܘܬܐ ܡܫܩܠ ܐܚܪܢܐ ܡܢ ܪܘܝܬܐ ܒܣܘܪܗܒܐ. ܐܦ طفل ܡܢ ܥܡܪܐ 2 ܫܢ̈ܐ ܠܫܢ̈ܐ ܕܡܛܝܬܐ ܟܐ ܪܘܐ ܒܣܘܪܗܒܐ. ܐܡܪܢ ܡܫܩܠܬ ܥܠܝܡܘܬܐ ܟܐ ܡܫܪܝܐ ܡܢ ܥܡܪܐ 2 ܫܢ̈ܐ ܗܠ ܡܛܝܬܐ. بعدين ܒܐܬܚ ܚܙܚ ܡܫܩܠ ܡܛܝܬܐ ܚܙܚ ܡܘܕܝ ܝܗܘܐ. ܡܘܕܝ ܒܪܐ ܒܐܝܐ مرحلة ܡܢ ܥܡܪܐ 2 ܫܢ̈ܐ ܠܡܛܝܬܐ؟ ܟܐ ܢܦܠܝ ܟܟ̈ܐ ܚܠܘܝܐ ܘܐܬܝ ܟܟ̈ܐ ܐܡܝܢܝ̈ܐ. ܘܡܘܕܝ ܐܚܪܢܐ ܒܪܐ؟ ܦܝܫܝ ܥܩܒܪ̈ܝܬܘܟ ܠܚܝܡܐ. ܝܥܢܝ ܒܘܫ ܡܨܐ مثلا ܛܥܢ ܡܢܕܝܢ̈ܐ، ܐܬܘ ܪܫ ܪܟܒܬܐ ܕܕܪܟܬܐ، ܫܘܪܬܐ ܥܠ ܚܒܠܐ، ܘܩܐܡ بعد ܚܘܦܛ̈ܐ ܐܚܪ̈ܢܐ. ܝܥܢܝ ܒܘܫ ܡܨܐ ܥܒܕ ܚܘܦܛ̈ܐ ܐܚܪ̈ܢܐ ܓܘ ܡܫܩܠܐ ܕܥܠܝܡܘܬܐ. ܡܨܚ ܡܫܩܠܐ ܕܓܗܠܘܬܐ. ܡܢ ܫܢ̈ܐ ܕܡܛܝܬܐ ܗܠ ܫܢ̈ܐ ܕܟܡܝܠܘܬܐ، ܐܝ ܩܪܝ ܠܗ ܫܡܐ ܕܝܗ ܡܫܩܠܐ ܕܓܗܠܘܬܐ. ܓܗܠܘܬܐ ܡܘܕܝ ܝܠܗ؟ ܝܥܢܝ مراهقة. ܝܥܢܝ مراهقة. ܡܢ ܕܐܢܝ مرحلة ܡܫܪܝܐ؟ ܡܢ ܡܛܝܬܐ ܗܠ ܟܡܝܠܘܬܐ. ܥܕܢܐ ܕܡܛܝܬܐ، ܐܚܢܢ ܒܐܡܪܐ ܡܢ ܡܫܩܠܐ ܕܡܛܝܬܐ ܗܠ ܫܢ̈ܐ ܕܟܡܝܠܘܬܐ، ܐܝ ܝܠܗ ܓܗܠܘܬܐ. ܡܕܡ ܕܝܢ ܒܐܡܪܐ ܡܛܝܬܐ، قصدي ܡܘܕܝ ܝܠܗ؟ إنه ܡܛܝܬܐ ܕܬܘܩܢܐ ܝܘܒܠܝܐ. ܡܛܝܬܐ ܕܬܘܩܢܐ ܝܘܒܠܝܐ. ܓܒ ܕܟܪܐ ܐܝܡܢ ܠܐ ܡܛܐ ܬܘܩܢܐ ܝܘܒܠܝܐ ܕܝܗ؟ ܐܝܡܢ ܕܡܛܐ ܥܡܪܐ ܕܝܗ ܡܢ 11 ܗܠ 15 ܫܢ̈ܐ. ܡܢ 11 ܗܠ 15 ܫܢ̈ܐ. ܡܘܕܝ ܒܪܐ ܓܘ ܕܐܝܐ مرحلة؟ ܦܐܫ ܓܘܫܡܐ، ܦܐܫ ܥܩܒܪ̈ܝܬܐ ܕܝܗ ܓܘܪ̈ܐ، ܘܦܐܫ ܩܠܐ ܥܡܘܩܐ، ܘܡܒܝܢ ܡܣܬܐ ܕܓܘܫܡܐ ܘܦܬܐ. ܡܢ ܫܢܬܐ ܕ11، ܐܝܡܢ ܕܦܐܫ ܥܡܪܐ ܕܝܗ 11 ܫܢ̈ܐ ܗܠ 15 ܫܢ̈ܐ، ܟܐ ܡܛܐ ܬܘܩܢܐ ܝܘܒܠܝܐ ܕܝܗ. ܡܘܕܝ ܐܚܪܢܐ ܒܪܐ؟ ܥܩܒܪ̈ܝܬܐ ܕܝܗ ܦܝܫܝ ܒܘܫ ܓܘܪ̈ܐ، ܚܣ عضلات ܕܝܗ ܦܝܫܝ ܒܘܫ ܓܘܪ̈ܐ، ܩܠܐ ܕܝܗ ܦܐܫ ܥܡܘܩܐ، ܝܥܢܝ ܩܠܐ ܕܝܗ ܦܐܫ خشن. ܡܢܕܝ ܐܚܪܢܐ ܡܒܝܢܐ ܡܣܬܐ ܓܘ ܦܓܪܐ ܘܓܘ ܦܬܐ، مثلا ܕܦܠܛ ܕܩܢܐ، ܐܢܐ ܝܠܗ ܚܕ ܡܢ ܫܘܡܗ̈ܐ إنه ܟܡܝܠܘܬܐ ܓܒ ܕܟܪܐ. ܘܓܒ ܒܢܬ̈ܐ ܐܝܡܢ ܠܐ ܒܪܐ ܡܫܩܠܐ ܕܡܛܝܬܐ؟ ܡܢ ܥܡܪܐ ܕ9 ܫܢ̈ܐ ܠ14 ܫܢ̈ܐ. ܘܕܐܗܐ ܡܫܩܠܐ ܟܐ ܡܛܐ ܬܘܩܢܐ ܝܘܒܠܝܐ ܢܩܒܝܐ. ܡܓܘ ܕܐܗܐ ܡܬܚܐ ܕܫܢ̈ܐ ܡܘܕܝ ܒܪܐ؟ ܙܝܕܐ ܟܡܝܘܬܐ ܕܡܫܚܐ، ܘܦܐܫ ܓܘܪܐ ܨܕܪܐ، ܘܡܒܝܢܐ ܡܣܬܐ ܕܓܘܫܡܐ، ܘܡܫܪܝܐ ܟܦܣܐ. ܐܡܪܢ، ܓܘ ܕܐܢܝ ܡܫܩܠܐ، ܓܘ ܕܐܢܝ ܥܡܪܐ ܟܐ ܦܐܫ ܡܛܝܬܐ ܕܬܘܩܢܐ ܝܘܒܠܝܐ ܢܩܒܝܐ ܡܢ ܥܡܪܐ ܕ9 ܫܢ̈ܐ ܠ14 ܫܢ̈ܐ. ܡܘܕܝ ܒܪܐ؟ ܡܘܕܝ ܝܠܗ علامات إنه ܡܛܝܬܐ ܕܬܘܩܢܐ ܝܘܒܠܝܐ ܢܩܒܝܐ؟ ܙܝܕܐ ܟܡܝܘܬܐ ܕܡܫܚܐ ܓܘ ܦܓܪܐ، ܘܦܐܫ ܨܕܪܐ ܕܝܗ ܓܘܪܐ، ܘܡܒܝܢܐ ܡܣܬܐ ܦܐܫ ܓܘ ܓܘܫܡܐ، ܘܡܫܪܝܐ ܟܦܣܐ. ܣܒܒ ܐܚܢܢ ܐܡܪܢ ܐܝܬܠܢ ܬܘܩܢܐ ܝܘܒܠܝܐ ܢܩܒܝܐ، ܐܝܬܠܗ ܕܘܪܬܐ ܕܟܦܣܐ ܘܝܠܗ ܡܣܦܩܬܐ ܝܪܚܝܬܐ، ܘܐܢ ܠܐ ܒܪܐ ܠܗ ܡܣܦܩܬܐ ܝܪܚܝܬܐ ܦܝܫܐ ܒܝܥܬܐ ܡܒܥܠܬܐ ܘܬܪܨ ܠܗ ܥܘܠܐ. ܘܓܘ ܕܐܗܐ ܡܫܩܠܐ ܐܝܡܢ ܕܡܛܐ، ܐܝܡܢ ܕܗܘܐ ܒܪܢܫܐ ܟܡܝܠܐ، ܡܨܐ ܝܥܢܝ ܦܪܫ ܒܝܢ ܪܒܐ، مثلا ܚܕ ܡܢܕܝ ܕܗܘܐ ܓܠܛܐ ܡܨܐ ܡܥܬܡܕ ܠܓܢܗ، ܪܒܐ ܡܢܕܝܢ̈ܐ، ܦܗܘ ܡܫܬܐܠܢܐ ܥܠ ܪܒܐ ܦܘܠܚܢ̈ܐ ܘܥܒܕܐ. ܝܥܢܝ ܗܘ مسؤول ܠܪܒܐ تصرفات ܕܝܗ، ܝܥܢܝ ܝܕܥ، ܓܪܓ ܝܕܥ ܕܐܟܝ متصرف. ܝܥܢܝ ܟܐ ܡܛܐ، ܬܘܩܢܐ ܝܘܒܠܝܐ ܕܝܗ ܡܛܐ، ܦܐ ܦܐܫ ܓܘܪܐ، ܦܗܘ ܡܫܬܐܠܢܐ ܥܠ ܦܘܠܚܢ̈ܐ. ܐܝܬܠܢ ܟܡܝܠܘܬܐ. ܟܡܝܠܘܬܐ ܡܢ ܕܐܢܝ ܡܫܩܠܐ ܡܢ ܕܐܢܝ ܥܡܪ̈ܐ ܡܫܪܝ، ܡܢ ܥܡܪܐ ܕ20 ܫܢ̈ܐ ܗܠ 40 ܫܢ̈ܐ ܩܘܪܒܐܝܬ. ܡܢ 20 ܫܢ̈ܐ ܗܠ 40 ܫܢ̈ܐ، ܝܥܢܝ ܗܘܬ ܥܠܝܡܐ ܟܡܝܠܐ، ܗܘܬ شاب ܟܡܝܠܐ. ܓܘ ܩܪܩܦܬܐ ܕܪܘܝܬܘܟ ܓܘ ܫܡܝܬܐ، ܝܥܢܝ ܗܘܬ ܟܡܝܠܐ ܓܘ ܕܐܗܐ ܡܫܩܠܐ. ܐܝܡܢ ܐܡܪܢ؟ ܡܢ 20 ܫܢ̈ܐ ܗܠ 40 ܫܢ̈ܐ. ܡܢ 20 ܫܢ̈ܐ ܗܠ 40 ܫܢ̈ܐ، ܐܝܬܠܢ ܐܦ ܥܡܪܐ ܕ30 ܫܢ̈ܐ، ܓܘ ܕܐܘܐ ܡܫܩܠܐ، ܓܘ ܕܐܘܐ ܥܡܪܐ ܕ30 ܫܢ̈ܐ، ܟܐ ܒܪܝ ܚܕܟܡܐ ܫܘܚܠܦ̈ܐ ܕܡܬܩܕܡܢܘܬܐ ܓܘ ܫܢ̈ܐ ܒܡܒܝܢܬܐ، ܚܕܟܡܐ علامات تقدم ܓܘ ܥܡܪ ܟܐ ܡܒܝܢܝ. ܒܣ ܐܢܐ ܫܘܚܠܦ̈ܐ ܗܘܝ ܦܪ̈ܝܫܐ ܡܢ ܦܪܨܘܦܐ ܠܦܪܨܘܦܐ، ܝܥܢܝ ܠܐ ܟܠܝܗܝ ܐܢܫ̈ܐ ܗܘܝ نفس الشي. مثلا ܚܙܝܬ ܚܕܟܡܐ ܥܡܪ ܕܝܗ ܗܘܐ مثلا 35 ܫܢ̈ܐ ܡܒܝܢܝ ܒܘܫ ܓܘܪ̈ܐ، ܚܕܟܡܐ ܡܢܝܗܝ ܠܐ. ܗܘܝ ܥܡܪ 35 ܫܢ̈ܐ ܡܒܝܢܝ ܒܘܫ ܙܥܘܪ̈ܐ. ܘܐܢܝ ܟܐ ܒܪܝ ܫܘܚܠܦ̈ܐ ܒܗܘ ܥܡܪ، ܒܣ حسب. ܝܥܢܝ ܠܐ ܟܠܝܗܝ ܦܪ̈ܨܘܦܐ ܓܪܓ ܡܒܝܢܝ ܣܒܒ ܥܡܪ 30 ܫܢ̈ܐ. ܡܘܕܝ ܝܠܗ ܐܢܝ ܝܕܥܬ̈ܐ؟ ܚܒܫܝ ܝܕܥ ܒܟܝܪܐ ܠܣܝܒܘܬܐ، ܒܨܘܪܘܬܐ ܕܪܟܝܟܘܬܐ ܓܘ ܥܘܩܒܪ̈ܝܬܐ. ܡܘܕܝ ܒܪܐ ܒܝܕܝܗܝ؟ ܦܝܫܐ ܒܨܘܪܘܬܐ ܕܪܟܝܟܘܬܐ ܓܘ ܥܘܩܒܪ̈ܝܬܐ، ܡܚܝܠܘܬܐ ܕܚܙܝܬܐ، ܠܐ ܚܙܝ، ܚܙܝܬܐ ܕܝܗ ܠܐ ܗܘܝܐ ܨܦܝܝ. ܘܡܢܕܝ ܐܚܪܢܐ ܙܝܕܬܐ ܕܡܫܚܐ ܓܘ ܓܘܫܡܐ، ܛܠܩܬܐ ܕܚܕܟܡܐ ܡܣܬܐ. ܕܐܗܐ ܡܫܩܠܐ ܐܡܪܢ، ܓܘ ܥܡܪ ܕ30، ܒܬܪ ܥܡܪ ܕ30، ܡܫܪܝ ܚܕܟܡܐ علامات تقدم ܓܘ ܥܡܪ. ܡܢ ܕܐܢ ܫܘܚܠܦ̈ܐ ܡܘܕܝ ܝܠܗ؟ ܐܡܪܢ ܘܗܘܝ ܦܪܝܫܐ ܡܢ ܦܪܨܘܦܐ ܠܦܪܨܘܦܐ. ܒܨܘܪܘܬܐ ܕܪܟܝܟܘܬܐ ܓܘ ܥܘܩܒܪ̈ܝܬܐ، ܝܥܢܝ ܦܐܫ ܠܗ ܕܐܟܝ ܕܐܡܪܬ، ܝܥܢܝ عضلات ܕܝܗ ܠܐ ܗܘܝ ܕܐܟܝ مثلا ܐܝܓܗ ܕܗܘܐ ܒܘܫ ܙܥܘܪܐ. ܡܢܕܝ ܕܬܪܝ ܡܚܝܠܘܬܐ ܕܚܙܝܬܐ، ܚܙܝܬܐ ܕܝܗ ܦܝܫܐ ܡܚܝܠܬܐ، ܠܐ ܚܙܝ ܨܦܝܝ، ܚܙܝܬܐ ܕܝܗ ܦܝܫܐ ܡܚܝܠܬܐ، ܐܝܟ ܪܟܝܟܘܬܐ ܓܘ ܥܘܩܒܪ̈ܝܬܐ، ܝܥܢܝ ܦܝܫܝ مرونة ܓܘ عضلات ܕܝܗܝ. ܘܙܝܕܝ ܡܫܚܐ ܓܘ ܓܘܫܡܝܗܝ، ܘܛܠܩܬܐ ܕܚܕܟܡܐ ܡܣܬܐ، ܡܛܠܩܝ ܠܗ ܚܕܟܡܐ ܡܣܬܐ ܕܓܘܫܡܐ ܕܝܗܝ. طبعا ܒܬܪ ܥܡܪ ܕ30 ܫܢ̈ܐ ܝܢ ܒܬܪ ܥܡܪ ܕ40 ܫܢ̈ܐ ܗܪ ܗܘ ܒܪܢܫܐ ܦܝܫܐ ܡܬܩܕܡܢܐ ܓܘ ܫܢ̈ܐ، ܝܥܢܝ ܗܪ ܓܘܓܝ ܫܢ̈ܐ. ܐܝܡܢ ܕܡܛܐ ܒܝܢ ܫܢ̈ܐ ܕ40 ܘ56، ܝܥܢܝ 40 ܘ50 ܘ60، ܡܘܕܝ ܒܪܐ؟ ܦܝܫܐ ܡܣܬܐ ܩܛܡܝܬܐ، لون ܕܡܣܬܐ ܡܫܚܠܦ، ܦܝܫܐ ܕܐܟܝ رصاصي. ܡܘܕܝ ܐܚܪܢܐ ܒܪܐ؟ ܕܥܪܝ ܡܨܝܬ̈ܐ ܐܬܠܝܛܝ̈ܐ، ܝܥܢܝ ܠܐ ܦܐܫ ܠܗ ܡܨܝܬܐ ܕܥܒܕ ܪܒܐ رياضة. ܘܩܡܛ ܓܠܕܐ، ܡܘܕܝ ܦܐܫ ܓܠܕܐ؟ ܡܩܪܡܛ. ܡܩܪܡܛ. ܘܐܢ ܐܢܫ̈ܐ ܐܬܝܡܬ ܥܡܪ ܕܝܗ ܒܝܢ 50 ܘ60، ܐܢܐ ܦܝܫܝ ܡܚܘܫܒܢܐ ܐܢܫ̈ܐ ܡܪ̈ ܫܢ̈ܐ، ܝܥܢܝ ܦܝܫܝ ܡܚܘܫܒܢܐ ܣܒ̈ܐ. طبعا ܗܪ ܐܢܫܐ ܡܬܩܕܡܢܐ ܓܘ ܥܡܪ، ܐܦܢ ܒܬܪ ܥܡܪ ܕ60 ܫܢ̈ܐ ܗܪ ܦܝܫܝ ܐܢܫ̈ܐ ܡܬܩܕܡܢܐ ܓܘ ܥܡܪ ܕܝܗ. ܘܪܒܐ ܡܢ ܐܢܫ̈ܐ ܐܬܝ ܥܒܪܝ ܒܥܡܪ، ܝܥܢܝ حتى ܐܢ ܦܝܫܝ ܣܒ̈ܐ ܗܪ ܗܘܝ ܚܦܝܛܐ، ܝܥܢܝ ܗܘܝ نشط، ܥܒܕܝ رياضة، ܕܐܟܝ ܕܐܘܐ ܦܪܨܘܦܐ، ܕܐܟܝ ܕܐܘܐ ܪܘܫܡܐ، ܗܘ ܝܠܗ ܡܪܐ ܫܢ̈ܐ، ܝܥܢܝ ܝܠܗ ܣܒܐ، ܒܣ ܗܪ ܡܘܕܝ ܥܒܕ ܝܢܐ؟ ܟܐ ܥܒܕ ܚܘܦܛܐ ܘܡܨܐ ܚܝܐ ܕܐܟܝ ܐܢܫ̈ܐ ܐܚܪ̈ܢܐ عادي. ܝܥܢܝ ܠܐ ܐܢܫ̈ܐ ܐܢ ܦܝܫܠܗ ܣܒܐ إنه هذا هو خلاص، ܠܐ، ܡܨܝ ܪܒܐ ܐܢܫ̈ܐ ܕܥܒܕܝ ܚܘܦܛܐ ܪܒܐ. ܐܙܚ ܢܝܬܐ ܕܣܗܡܐ. ܢܝܬܐ ܕܚܫܚܬܐ ܘܡܣܬܟܠܢܘܬܐ. ܟܬܘܒ ܣܘܠܓܣ ܡܝܕܥܬܐ ܠܡܣܬܟܠܢܘܬܐ ܕܚܒܠܐ ܫܘܪܬܢܝܐ. ܐܘܐ ܘܚܫܩܝܠܗ ܩܡ ܕܐܢܐ ܘܝܠܗ واضح ܓܘ ܟܬܒܐ ܗܘܠ ܠܐܟܐ. ܚܒܠܐ ܫܘܪܬܢܝܐ ܝܠܗ ܚܒܠܐ ܕܡܡܛܝ ܥܘܠܐ ܒܫܠܝܬܐ. ܐܝܬܠܢ ܫܘܐܠܐ ܬܪܝܢܐ. ܡܦܠܚ ܬܪܝܢ ܚܫܚܬ̈ܐ ܕܐܬܝ ܓܘ ܚܕ ܦܬܓܡܐ ܒܥܬܢ ܒܘܥܠܬܐ ܘܥܘܠܐ. ܟܬܒܝܬܘܢ ܒܬܪ ܡܢܝܢܐ ܡܢ ܦܠܚܝܬ̈ܐ ܕܥܒܪܐ ܓܘܝ ܒܥܬܢ ܒܘܥܠܬܐ، ܦܝܫܐ ܓܘܬܬܐ ܡܢ ܟܘܪܬܐ ܘܦܝܫܐ ܡܫܘܡܗܬܐ ܥܘܠܐ. ܥܩܒܐ ܝܠܗ ܕܘܬܐ ܬܪܝܢ ܡܫܩܠܐ. ܦܘܢܝܐ ܝܠܗ ܓܡܠ ܫܒܪܘܬܐ ܒܟܪܬܐ ܠܝܡܘܬ. ܫܘܐܠܐ ܕܐܪܒܥܐ، ܒܬܪ ܝܠܝܕܘܬܐ ܐܝܢܝ ܡܫܩܠܐ ܡܢ ܛܘܪܢܘܬܐ ܕܒܪܢܫܐ ܝܠܗ ܒܘܫ ܝܪܝܟܬܐ؟ ܦܘܢܝܐ ܕܝܗ ܝܠܗ ܟܡܝܠܘܬܐ. ܐܝܬܠܢ ܠܐܟܐ ܫܡܗ ܛܘܪܢܘܬܐ ܥܘܠܐ، ܐܦܢ ܫܪܚܬܐ ܝܠܗ واضح ܝܠܗ. ܒܣ ܫܘܐܠܐ ܕܐܫܬܐ، ܡܐ ܝܠܗ ܫܬܐ ܫܠܝܬܐ؟ ܟܬܒܝܬܘܢ ܫܠܝܬܐ ܝܠܗ ܗܕܡܐ ܗܘ ܕܫܒܩ ܒܡܛܝܬܐ ܕܐܘܟܣܝܓܝܢ ܘܗܘܠܐ ܬܘܪܣܝܐ ܡܫܢܝ ܡܢ ܕܡܐ ܕܝܡܐ ܠܥܘܠܐ. ܘܫܒܩܐ ܠܝܬܪ̈ܘܬܐ ܕܥܘܠܐ ܒܡܛܝܬܐ ܠܕܡܐ ܕܝܡܐ، ܘܦܝܫܝ ܦܘܠܛܐ ܒܪܝܐ ܕܒܫܡܐ ܕܝܡܐ. ܐܙܚ ܠܬܢܝܬܐ ܕܦܣܘܩܐ. ܬܢܝܬܐ ܕܩܫܩܬܐ ܘܡܣܬܟܪܢܘܬܐ. ܒܡܐ ܚܠܦܝ ܬܪܝܢ ܩܫܩܬܐ ܕܟܠ ܙܘܓܐ. ܐܢܐ واضح ܝܠܗ ܓܘ ܟܬܒܐ ܘܐܝܬܠܢ ܒܘܥܠܐ ܓܘܐ ܒܘܥܠܐ ܒܪܝܐ، ܐܫܟܐ ܘܡܒܝܥܢ̈ܐ، ܦܪܝܬܐ ܠܐ ܓܢܣܝܬܐ ܘܦܪܝܬܐ ܓܢܣܝܬܐ، ܒܘܥܠܐ ܘܫܬܠܬܐ، ܚܘܠܐ ܫܘܪܬܢܝܐ ܘܫܠܝܬܐ. ܐܢܐ واضح ܝܠܗ ܪܒܐ. ܐܙܚ ܠܩܪܡܝܬܐ ܕܪܢܝܐ ܪܫܝܐ ܓܘܒܝܐ ܡܢ ܣܓܝܐܐ. ܦܪܩ ܟܘܟܒܐ ܕܝܡܐ ܠܐ ܓܢܣܐܝܬ ܒܐܘܪܚܐ، ܦܘܢܝܐ ܝܠܗ ܐܠܦ. ܦܠܚܬܐ. ܫܘܐܠܐ ܕ7. ܐܝܢܝ ܠܣܬܐ ܬܢܝܐ ܒܣܕܪܢܬܐ ܬܪܝܨܬܐ ܐܘܪܚܐ ܕܚܝܘܬܐ ܪܕܝܝܐ ܓܘ ܬܘܩܢܐ ܝܘܒܠܝܐ ܕܟܪܝܐ؟ ܦܘܢܝܐ ܝܠܗ ܕܠܬ. ܐܫܟܐ ܒܪܒܘܚܐ ܡܐܢܐ ܢܩܘܠܐ ܚܠܝܠܐ. ܫܘܐܠ 8. ܕܐܡܐ ܕܡܝܐ ܝܠܗ ܦܠܛܐ؟ طبعا ܐܚܢܢ ܫܝܘܐ ܠܝ ܐܡܪܢ ܗܘܐ ܠܘܟܘܢ ܚܕ ܡܥܝܪܢܘܬܐ ܒܘܬ ܐܡܐ. ܐܚܢܢ ܐܡܪܢ ܗܘܐ ܠܢ ܝܠܝܕܘܬܐ، ܒܣ ܚܕܟܡܐ ܝܠܝܕܘܬܐ ܐܬܝ ܕܐܡܐ ܗܘܝ توأم. ܡܘܕܝ ܒܪܝ توأم؟ ܒܥܬܐ ܦܝܫܐ ܡܦܘܠܚܬܐ ܬܪܝܢ ܣܗܡ̈ܐ. ܡܗܕܟ ܐܚܢܢ ܐܡܪܢ ܒܥܬܐ ܡܘܕܝ ܦܝܫܐ ܡܒܘܥܠܬܐ ܒܚܝܘܐ ܪܕܝܝܐ. ܒܬܪ ܡܐ ܕܦܝܫܐ ܡܒܘܥܠܬܐ ܒܚܝܘܐ ܪܕܝܝܐ، ܦܝܫܐ ܚܕܐ ܟܘܪܬܐ. ܐܢ ܦܝܫܠܗ ܐܝܐ ܒܥܬܐ ܦܠܝܚܬܐ ܒܐܬܝ ܠܗ ܕܐܡܐ، ܐܢ ܠܐ ܦܝܫܠܗ ܦܠܝܚܬܐ ܒܐܬܝ ܠܗ ܚܕ ܝܠܝܕܐ. ܦܕܐܡܐ ܕܡܝܐ ܝܠܗ ܦܠܛܐ، وطبعا ܐܝܬܠܢ ܕܐܡܐ ܕܡܝܐ ܐܢ ܒܥܬܐ ܦܝܫܐ ܦܠܝܚܬܐ، ܐܡܪܢ ܒܐܬܝ ܠܗ ܕܐܡܐ ܕܡܝܐ. ܦܦܘܢܝܐ ܫܘܐܠ 8 ܠܡܪܐ ܕܐܡܐ ܕܡܝܐ ܝܠܗ ܦܠܛܐ ܕܡܘܕܝ؟ ܦܘܢܝܐ ܝܠܗ ܐܠܦ، ܒܥܬܐ ܡܒܘܥܠܬܐ ܡܦܘܠܚܬܐ ܠܬܪܝܢ ܣܗܡ̈ܐ. ܐܙܚ ܠܫܘܐܠܐ ܕ9. ܢܩܫܘܠܘܟ ܫܘܪܐ ܕܟܦܣܐ ܝܘܡܐ ܩܕܡܝܐ ܕܕܘܪܐ ܕܟܦܣܐ، ܐܝܢܝ ܝܘܡܐ ܡܢ ܕܘܪܬܐ ܦܪܩ ܓܘܗ ܪܦܝܬܐ ܕܒܥܐ؟ ܦܘܢܝܐ ܝܠܗ ܓܡܠ، ܝܘܡܐ ܕ14. ܝܘܡܐ ܕ14 ܪܦܐ ܒܝܥܢܐ ܒܥܐ، ܘܒܗܝ ܥܕܢܐ ܦܝܫܐ ܡܒܘܥܠܬܐ. ܫܘܐܠ ܕ10. ܒܡܐ ܫܚܠܦܝ ܬܕܥܝܬ̈ܐ ܡܬܘܢ̈ܐ ܕܒܥܐ ܡܢ ܬܕܥܝܬ̈ܐ ܫܠܝܬܢܝ̈ܐ؟ ܦܘܢܝܐ ܝܠܗ ܕܠܬ، ܡܬܒܝ ܬܕܥܝܬ̈ܐ ܡܬܘܢ̈ܐ ܕܒܥܐ ܒܥܐ. ܫܘܐܠ ܕ11. ܟܠܝܗܝ ܕܐܬܝ ܡܪܥܐ ܡܫܘܢܝܐ ܓܢܣܝܐ ܫܒܘܩ ܡܢ ܓܡܠ ܥܩܡܘܨܐ. ܫܘܐܠ 12. ܒܘܥܠܐ ܘܫܬܠܬܐ ܒܪܐ ܒܬܪ ܚܕܕܐ ܓܘ ܒܘܒܝܐ ܕܦܠܘܦ ܘܪܚܡܐ. ܐܝܬܠܢ ܫܘܐܠ ܕ13. ܦܘܢܝܐ ܟܪܝܐ، ܫܘܐܠ 13. ܐܝܢܝ ܗܕܡܐ ܝܘܒܠܝܐ ܓܘ ܒܪܢܫܐ ܡܦܪܝ ܚܝܘܬܐ ܪܕܝܝܐ ܘܐܝܢܝ ܗܕܡܐ ܡܦܪܝ ܒܥܐ؟ ܓܘ ܒܪܢܫܐ ܐܡܪܝܬܘܢ ܬܪܬܝܢ ܐܫܟܐ ܡܦܪܝ ܚܝܘܬܐ ܪܕܝܝܐ، ܘܬܪܝܢ ܡܒܝܥܢ̈ܐ ܡܦܪܝ ܒܥܐ. ܐܝܬܠܢ ܫܘܐܠ ܕ14. ܡܢܗܪ ܕܐܟܝ ܩܢܐ ܥܘܠܐ ܥܠ ܐܘܟܣܝܓܝܢ ܘܗܘܠܐ ܬܪܣܝܐ ܘܕܐܟܝ ܦܪܩ ܡܢ ܙܝܘܕܐ؟ ܟܬܒܝܬܘܢ ܥܒܪ ܫܠܝܬܐ. ܡܘܕܝ ܥܒܕܐ ܫܠܝܬܐ؟ ܝܠܗ ܗܕܡܐ ܕܫܒܩ ܠܥܘܠܐ ܒܩܢܝܬܐ ܥܠ ܐܘܟܣܝܓܝܢ ܘܦܪܩܬܐ ܡܢ ܝܬܪ̈ܘܬܐ. ܫܘܐܠ ܕ15. ܢܝ ܡܫܩܠܐ ܕܐܪܒܥܐ ܠܚܝܘܬܐ ܕܒܪܢܫܐ ܕܐܬܝ ܒܬܪ ܝܠܝܕܘܬܐ؟ ܟܬܒܝܬܘܢ ܫܘܪܘܬܐ ܒܟܪܬܐ، ܥܠܝܡܘܬܐ، ܓܗܠܘܬܐ، ܟܡܝܠܘܬܐ.